ཡ་ཇུ་ལེ་ཀ་ས། ཏེ་ནེ་ཡང་ང་ཏང་དེ་རིང་ཏེ་ནེ་དང་ང་ཏང་སྟོན་པའི་གཏད་རབས་བདུན་ཡང་ནེ་ད་འཕགས་པ་དི་དི་ཀའི་རྣམ་ཐར་ཧ་ལ་ལེ། ཀ་དི་དི་ཀའོ་ཏེ་ནེ་བདེན་པའི་ད་དང་ང་ཏང་ཨུ་པ་གུཔྟ་ཨིན་ནོག་པ་ལེ། ཉེར་སྦས། འཕགས་པ་ཉེར་སྦས། ཏེ་ནེ་འཕགས་པ་ཉེར་སྦས་སི་སུ་ཨ་ཏེ་ནེ་བསྟན་པ་གཏད་ད་མཛད་ཀྱག་ཞུ་ན། འོ་ད་ཏེ་ནེ་ཨུ་པ་གུཔྟའི་དག་ས་འཕགས་པ་དི་དི་ཀ་བསྟན་པ་གཏད་ད་མཛད་ཀྱག་ཧ་ལ་ལེ། ད་དི་དི་ཀ་ཨི་ཟུག་ག་ཞུ་ཅེས་པོ་ཁོ་རང་ང་ཏང་ཅི་ནོག་ཟེར་ན་དྷི་ཏི་ཀ་ཞུས་ཏེ་ཧ་ལ་ལེ། དྷི་ཏི་ཀ། དྷི་ཏི་ཀ་ཞུ་ན་ཅི་ག་ཞུ་ཡ་ནོག། ད་ང་ཏང་དག་ས་ལེགས་སྦྱར་རི་སྐད་དེ་ནང་ང་ཏེ་ནེ་ང་ཏང་མ་ཤེས་རབ་ཅན་ཞུས་ཏེ་དྷི་ཏི་ཀ་ཞུ་ན་མ་ཤེས་རབ་ཆེན་པོ་ཞུ་ཡ་ཙོགས་ས་ལེ། ང་ཏང་ཏེ་ནེ་ཨིན་ཇི་སྐད་དེ་ན་ཝའིས་ཞུ་ཅེས་མེན་ན་ཐོཊ་ཕུལ་ཟེར་ཙོགས་ཡ་ཝའིས་ཞུ་ཡ་ཙོགས། དྷི་ཏི་ཀ་ཞུ་ན་འོ་ཟུག་ཞིག་ནོག་ཧ་ལ། ད་ཅི་ནང་ཏེ་ནེ་འཕགས་པ་དག་ས་ང་ཏང་སྟོན་པའི་ཏེ་ནེ་གཏད་རབས་ད་ཨི་ཟུག་ག་ཞུ་ན་ང་ཏང་ཏེ་ནེ་དྲུག་པ་ཙོགས་པོ་ཕེབས་ས་ནོག། ཀའོ་ཏེ་ནེ་ཁོང་མ་ཏེ་ནེ་སྔན་མ་དག་ས་བྲམ་ཟེ་མ་ཕྱུག་པོ་ཞིག་ཧ་ལ་ལེ། ཕྱུག་པོ་ཞིག་གི་ཏེ་ནེ་སྲས་ཨིན་ནོག། སྟིང་ནེ་ཁོང་ཏེ་ནེ་རབ་ཏུ་བྱུང་བ་མཛད་དེ་དགེ་སློང་མཛད་ཀྱག། ཡང་ཁོང་ཏེ་སྟིང་ནེ་དག་ས་ང་ཏང་མ་ཐུ་ར་བཅོམ་བརླག་ག་ཕེབས་ཏེ་ཏེ་ཀ་ཁོང་ཏེ་ནེ་བཅོམ་བརླག་ག་མ་ཐུ་ར་ཏེ་ནེ་བཅོམ་བརླག་ག་སུ་མཇལ་ཀྱག་ཞུ་ན་ཏེ་ནེ་ཨུ་པ་གུཔྟ་ཡང་ན་ཏེ་ནེ་ང་ཏང་འཕགས་པ་ཉེར་སྦས་མཇལ་ཀྱག། སྐྱོད་ཚ་ལེ། ཏེ་ནེ་འཕགས་པ་ཉེར་སྦས་སི་ཀ་ནེ་ཏེ་ནེ་ང་ཏང་ད་ཁོང་ནེ་གསུང་ཟབ་མོ་སངས་རྒྱས་བཅོམ་ལྡན་འདས་ཀྱི་གསུང་ཀ་ང་ཏང་ཏེ་ནེ་ཚང་མ་ཞུ་བ་མཛད་དེ་ཏེ་ནེ་ཁོང་ལ་ཏེ་ནེ་འཕགས་པའི་ཏེ་ནེ་འཕགས་པ་ཞུ་ན་ད་ང་ཏང་ཨ་ར་ཧད་ཏེ་ནེ་ཨ་ར་ཧད་དེ་ཏེ་ནེ་གོ་འཕང་ཐོབ་ཀྱག་ཞུ་ནོག། ད་དགྲ་བཅོམ་པའི་གོ་འཕང་། ཏེའི་སྟིང་ནེ་ཏེ་ནེ་ད་ཁོང་འཕགས་པ་དི་དི་ཀ་ད་ཐུགས་མཁས་པ་གྱུར་ཏེ་ཏེ་ནེ་གྲོང་ཁྱེར་དྲུག་ཧ་ལ་ལེ། གྲོང་ཁྱེར་དྲུག་ཞུས་ཏེ་ད་བདེན་པའི་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་གནས་གྲོང་ཁྱེར་ཆེན་པོ་དྲུག་གི་ཀ་ཏེ་ནེ་ང་ཏང་འཁོར་རྣམ་བཞི་ཞུས་ཏེ་དགེ་སློང་ཕ་མ་གཉིས་དང་ཏེ་ནེ་དགེ་བསྙེན་ཕ་མ་གཉིས་ཚང་མ་ལ་ཏེ་ནེ་ཆོས་སྟན་ན་མཛད་དེ། འོ་ད་ཏེ་ཆོས་སྟན་ནི་དུས་ཤིག་ག་ཏེ་ནེ་ང་ཏང་ད་ཐོ་གར་ཟེར་ཁན་ནི་རྒྱལ་པོ་ཞིག་ཡོད་ཀྱག་ཧ་ལ་ལེ། ཀ་ཐོ་གར་རེ་ཏེ་ནེ་རྒྱལ་པོ་མི་ནར་ཟེར་ཁན་ཅིག། འོ་ཏེ་མི་ནར་ཟེར་ཁན་པོས་ཏེ་ནེ་ཅི་མཛད་དེ་ཀྱག་ཟེར་ན་ཏེ་ནེ་ནམ་མཁའི་ལྷ་གུན་ལ་མཆོད་པ་ད་བདེན་པའི་ཏེ་ནེ་བདེན་པའི་ནམ་མཁའ་ནེ་ལྷ་ཕེབས་ཟེར་ནོག། ཏེ་ལྷ་མཆོད་པ་ཕུལ་ཨིན་ཧ་ལ་ཡོད་དེ་དུས་ལ་ཏེ་ནེ་འཕགས་པ་དི་དི་ཀ་འཁོར་500བཞུགས་ཏེ་ཡོད་ཀྱག། ཁོང་ལ་ཏེ་ནེ་དག་ས་ང་ཏང་དགེ་སློང་འཁོར་500། ཏེ་ནེ་ཚང་མ་དགྲ་བཅོམ་པ་སྐྱོད་པ་སང་ཁོང་ཏེ་ནེ་ནམ་མཁའ་ནས་ཏེ་ནེ་འོ་ཏེ་ཐོ་ག་རི་རྒྱལ་པོའི་མཆོད་པ་མི་ནར་ཞུས་ཏེ་ཏེ་ནེ་མཆོད་པ་ཕུལ་སེ་ཏེ་ནེ་ན་ས་བའི་ཀ་ཕེབས་ཏེ་རྒྱལ་པོ་ཡི་ཏེ་ནེ་ནམ་མཁའི་བདེན་པ་ད་ནམ་མཁའ་ནེ་ཕེབས་ཏེ་ཨིན་ནོག་བསམ་ཁན་ནི་ལྷའི་འདུ་ཤེས་བོར་ཏེ་ཏེ་ནེ་ཕྱག་དང་མཆོད་པ་མ་མང་པོ་ཕུལ་ལེ་དུས་ལ་ཏེ་ནེ་དག་ས་འཕགས་པ་དི་དི་ཀས་ཏེ་ནེ་ང་ཏང་ཆོས་སྟན་ན་མཛད་དེ། ཏེ་ནེ་རྒྱལ་པོ་དང་ཏེ་ནེ་སྐྱེ་བོ་མ་མང་པོ་ཞིག་ཏེ་ནེ་བདེན་པའི་ལམ་མ་བཀོད་ད་མཛད་དེ་ཏེ་ནེ་བདེན་པ་མཐོང་ཀྱག་ཞུ་བ་ནོག་ཧ་ལ་ལེ། ཏེ་མིན་པའང་ཏེ་ནེ་སྐྱེ་བོ་མ་ཡང་གཞན་མང་པོ་ཞིག་སྐྱབས་འགྲོ་དང་ཏེ་ནེ་བསླབ་པའི་གནས་ཞུས་ཏེ་ད་སངས་རྒྱས་བཅོམ་ལྡན་འདས་ཀྱི་བསླབ་པ་ད་སངས་རྒྱས་བཅོམ་ལྡན་འདས་ཀྱི་ཀ་ཟུག་ཞིག་ཏེ་ནེ་ང་ཏང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ང་ཕེབས་ཤེས་སི་ཏེ་ནེ་བསླབ་པ་སྟན་ན་མཛད་དེ་ཡོད། ཏེ་བསླབ་པའི་གནས་ལ་བཀོད་དེ་ཏེ་ནེ་ཡ་རེ་ཟླ་བ་གསུམ་བཞུགས་ཏེ་ཏེ་ནེ་དགེ་སློང་མ་མང་པོ་ཞིག་འཕེལ་པིན་མི་རུ་བ་ལེ། ཏེ་ནེ་དགེ་སློང་མ་མང་པོ་ཞིག་འཕེལ་ཏེ་ཏེ་ནེ་དགྲ་བཅོམ་པའི་གོ་འཕང་ཐོབ་ཁན་མ་ནེ་1000ཙམ་བྱུང་པིན་ཞུ་རུག། ཡང་ཏེ་སྟིང་ནེ་ཏེ་ནེ་དག་ས་ང་ཏང་ཤར་ཕྱོགས་ད་ང་ཏང་དག་ས་བོ་ཊི་གུན་ནི་ནང་ཏེ་ནེ་ཀུ་མ་རུ་པ་ཞུས་ཏེ་ཡོང་དུག། ད་ཀུ་མ་རུ་པ་མེན་ནོག་ཧ་ལ་ལེ། ཀམ་རུབ་ཞུ་བ་ནོག་ཧ་ལ་ལེ། ཀམ་རུབ་ཞུ་ས་ཏེ་ནེ་བྲམ་ཟེ་ཡང་ན་བྲཱ་མན་ཀའོ་ཏེ་ནེ་ང་ཏང་སིདྡྷ་ཞུས་ཏེ་ཡ་ཁ་ཅིག་གི་སིདྡྷའང་ཞུ་དུག། ཁ་ཅིག་གི་ཏེ་ནེ་ང་ཏང་སིང་ཧའང་ཞུ་རུག་ཧ་ལ་ལེ། ད་ཀའོ་ཨིན་ནའང་ཡ་ནི་ལུགས་གཉིས་ཏེ་ཟུག་ག་གསུང་ཚུལ་ཞིག་ཡོང་དུག། ཨིན་ན་ཡང་འོ་ཏེ་བྲམ་ཟེ་ཏེ་ནེ་སིདྡྷའོ་ཏེ་ནེ་མ་ལོངས་སྤྱོད་ཆེན་པོ་ཧ་ལ་ལེ། མ་ལོངས་སྤྱོད་མང་པོ་ཡོད་པ་སང་ཏེ་ནེ་རྒྱལ་པོ་དང་ཏེ་ནེ་མ་ནེ་མཉམ་པ། རྒྱལ་པོ་ཙམ་ཞིག་རྒྱལ་པོ་ཏེ་ནེ་ང་ཏང་ལོངས་སྤྱོད་ནོར་ལོངས་སྤྱོད་དེ་དང་མཉམ་པ་ཡོད་པ། འོ་ཏེ་བྲམ་ཟེ་ཏེ་ནེ་འཁོར་སྟོང་ཕྲག་མང་པོ་ཧ་ལ་ལེ། སྟོང་ཕྲག་མང་པོ་བཅས་ཏེ་ནེ་ང་ཏང་ཏེ་ནེ་ ཉི་མ་མཆོད་འོ་ལེ། ད་ཁོང་ངི་དེ་དུས་སུ་དེ་ནི་དག་ས་ང་ཏང་ངི་ཕྱི་རོལ་པའི་ཉི་མ་ང་ཏང་ངི་མཆོད་པ་ཅོ་ཅེས་དང་ཉི་མ་ང་ཏང་སྐྱབས་སུ་ཆ་ཅེས་དང་དེ་ཟུག་མ་མང་པོ་ཞིག་ཡོང་ནོག་པ། ད་ཉི་མ་དེ་ནི་མཆོད་པ་ཅོ་དུས་ཤིག་ག་དེ་ནི་འཕགས་པ་དི་དི་ཀ་རྫུ་འཕྲུལ་ལི་དེ་ནི་ཉི་མའི་དཀྱིལ་ལ་ཕེབས་ཏེ་དེ་ནི་འོད་ཟེར་ལ་འཕྲོས་ཏེ་དེ་ཟུག་ག་དེ་ནི་ཁོང་ནི་དག་ས་འོ་དེ་བྲམ་ཟེའི་མདུན་ལ་དེ་ནི་སྐྱོད་དེ་དེ་ཀ་བཞུགས་ས་ཅིག་ནང་དེ་ནི་བྲམ་ཟེའི་འོ་ལེ། བྲམ་ཟེ་གུན་དེ་ནི་བདེན་པ་ཉི་མའི་འདུ་ཤེས་ད་པ་ད་ཉི་མའི་ཡང་ནི་ད་སུ་ཞིག་ཡང་ལྷ་ཞིག་ཕེབས་ཏེ་ནོག་བསམ་སྟེ་དེ་ནི་ཕྱག་དང་དེ་ནི་མཆོད་པ་མང་མང་པོ་བསྟན་པ་སང་དེ་ནི་དད་པ་གྱུར་ཏེ། དེ་ད་དེ་ཀ་དེ་ནི་པ་དད་པ་སོང་སྟེ་དེ་ཚེ་དེ་ནི་འཕགས་པའི་སྐུ་དངོས་སུ་དེ་ནི་སྟན་ན་མཛད་ཀྱག་པ། འོ་ད་འཕགས་པའི་སྐུ་དག་ས་ང་ཏང་འཕགས་པ་དི་དི་ཀའི་དེ་ནི་སྐུ་དངོས་སུ་བསྟན་ཏེ་དེ་ནི་ཆོས་གསུངས་ཏེ། དེ་བྲམ་ཟེ་ང་ཏང་སིང་ཧ་ཡང་ན་སིདྡྷ་དེ་ནི་བདེན་པའི་བླ་མ་བཀོད་ད་མཛད་དེ་དེ་བདེན་པ་མངོན་སུམ་དུ་གཟིགས་པིན་མོལ་འདུག་ག་ལེ། འོ་ད་དེ་བྲམ་ཟེ་བས་དེ་ནི་ང་ཏང་མཆོད་རྟེན་ཆེན་པོ་བཞུགས་ཁན་ནི་གཙུག་ལག་ཁང་ད་ཡང་མཆོད་རྟེན་ཆེན་པོ་ང་ཏང་དུས་ཡིན་ན་ང་ཏང་དག་ས་གོ་ཅ་ཝན་ཏ་ཞུ་རུག་པ་ལེ། གོ་ཅ་ཝན་ཏ་ཞུ་ཁན་ནི་དེ་ནི་གཙུག་ལག་ཁང་པོ་བཞེངས་ཏེ། དེ་ནི་ཕྱོགས་བཞི་ཡ་དེ་ནི་དགེ་འདུན་རྣམས་ལ་དེ་ནི་ང་ཏང་པ་དུས་དུས་སི་ཀ་དེ་ནི་ང་ཏང་འཚོ་བའི་ཡོ་བྱད་ཧ་ལ་ལེ་དེ་ནི་མ་ནི་ཕུལ་ལ་མཛད་དེ། དེ་ནི་བསྟན་པ་ལྷག་པར་དར་ར་མཛད་དེ་ཡང་དེ་ནི་ང་ཏང་དག་ས་ནུབ་ཕྱོགས་ཧ་ལ་ལེ། ནུབ་ཕྱོགས་དེ་ནི་མ་ལ་བ་ཞུ་ས་ད་ང་ཏང་མ་ལ་བ་དེ་ཡོད་དེ་ནོག་པ། དག་ས་ང་ཏང་མ་ལ་བ་ཞུ་སའི་དེ་ནི་ཡུལ་ལ་དེ་ནི་ང་ཏང་བྲམ་ཟེ་དེ་ནི་ང་ཏང་ད་ཅི་ཞུ་ཆོག་ཟེར་ན་ང་ཏང་དྲེགས་མེད་བྱ་བ་ཁོ་ནི་མཚན་པ་དེ་ནི་ང་ཏང་ཅི་ཟེར་ནོག་ཟེར་ན་དེ་ནི་བྲམ་ཟེ་དྲེགས་མེད་བྱ་བའོ། དེ་ནི་འོ་དེ་བྲམ་ཟེའོ་རྒྱལ་པོ་ཅོས་སྐབས་ཤིག་ག་ཟེར་ནོག། འོ་དེ་བྲམ་ཟེ་དྲེགས་མེད་ཞུ་ཁན་པོ་རྒྱལ་པོ་ཅོ་ཅེས་སི་ཡང་སྐབས་ཤིག་ག་དེ་ནི་ཁོང་ལ་མཆོད་སྦྱིན་ད་མཆོད་སྦྱིན་ཞུ་ན་ད་ནི་དག་ས་ང་ཏང་ཅི་ཞུ་ནོག་ད་དམར་མཆོད་ཙོགས་ལ་ད་དེ་ཚོ་མཆོད་སྦྱིན་ཅོ་དུས་ལ་དེ་ནི་དེ་དུས་སུ་དེ་འོ་དེ་རྒྱལ་པོ་བོའི་དེ་ནི་དྲང་སྲོང་དེ་ནི་ང་ཏང་ཅི་ཞུ་ནོག་ཟེར་ན་ཤི་ཀུ་རཀ་ཤ་བ་ཟེར་ཁན་བོ་ཧ་ལ་ལེ། འོ་དེ་དྲང་སྲོང་ཅིག་ཡོད་ཀྱག་གི་བྲམ་མ་ནི་ད་དྲང་སྲོང་ཟེར་ན་ང་ཏང་དག་ས་ས་དུ་ཙོགས་ཤིག། དེ་བས་མཆོད་སྦྱིན་ད་ནི་ཅོ་ཅེས་ལ་དེ་ནི་བོ་དེ་ཁྱོངས་ཏེ། དེ་ནི་མ་ནི་ང་ཏང་ར་མ་དང་བ་ལང་མ་ནི་ཁྲི་ཕྲག་ཅིག་བསགས་ཏེ། འོ་དེ་དེ་ནི་བྲམ་ཟེ་མང་པོ་བོས་ཏེ་དེ་ནི་ང་ཏང་ད་སྦྱིན་སྲེག་བཏང་ཆོག་པ། སྦྱིན་སྲེག་བཏང་ཅིག་ན་དེ་ར་མ་དང་དེ་བ་ལང་པོ་ཚང་མ་དེ་ནི་ང་ཏང་མེ་ནང་ང་ཏང་པ་ད་སྦྱིན་སྲེག་ག་ང་ཏང་མཆོད་སྦྱིན་ཅོ་ཅེས་ལ་འགོ་འཛུགས་ཅོ་ཅིག་ན་དེ་ནི་འཕགས་པ་དི་དི་ཀས་དེ་ནི་མ་ནི་མཆོད་སྦྱིན་འོ་དེ་མཆོད་སྦྱིན་ཅོ་སའི་ས་ཀྱད་པའི་ཀ་ཕེབས་ཏེ་འོ་དེ་བྲམ་ཟེ་ཁོང་ངི་དེ་ནི་རིག་སྔགས། རིག་སྔགས་ཟེར་ན་ད་ཁོང་ནི་བདེན་པའི་དེ་ནི་མན་ཏྲ་ཙོགས་ས་ལ་ལེ། རིག་སྔགས་དང་དེ་ནི་མཆོད་སྦྱིན་ནི་དེ་ནི་ང་ཏང་རིག་བྱེད་ཟེར་ཏེ་ཁོང་རང་ཡང་ང་ཏང་རིག་བྱེད་ཟེར་ན་ཁོང་རང་ད་ཡང་མདོ་འདོན་ཅེས་དང་དེ་ཟུག་མ་མང་པོ་ཞིག་ཡོད་ཀྱག། དེ་བོ་འདོན་ན་འདོན་ནི་དུས་ལ་མ་ནི་སྒྲ་མ་ནི་མ་བྱུང་པིན་ཟེར་འདུག་བ། མ་ནི་སྐད་མ་ནི་མ་བྱུང་བ་ཅིག་ནང་འོ་ད་དེ་ཐབས་ཚུལ་སྣ་མིན་སྣ་ཚོགས་ཀྱི་ཐོག་ནས་དེ་བྲམ་ཟེ་དང་དེ་ཚང་མས་མཆོད་སྦྱིན་ཅོ་ཅིག་ནང་བདེན་པའི་དེ་ནི་སྒྲ་མ་ནི་མ་བྱུང་པ་ཐབས་མ་མང་པོ་ཞིག་ཐོག་ནས་ཡང་སྒྲ་བིང་ཅེས་སི་ཅིག་ཅོ་ཅིག་ན་ཁོ་དེ་ནི་མ་ནི་མེ་ང་ཏང་མེ་འོ་དེ་ད་སྔགས་འདོན་ནི་ཅིག་དང་ང་ཏང་མེ་སྤར་ར་ཅིག་ན་མེ་ཡང་མ་འབར་ར་པ་སྦྱིན་སྲེག་མ་ནི་ཅོ་མ་ཉན་པིན་མོལ་འདུག་བ། འོ་དེ་མ་ཉན་པིན་ཞུ་རུ་བ་དེ་དག་ས་ང་ཏང་བྲམ་ཟེ་གུན་ལ། འོ་དེ་ང་ཏང་དྲང་སྲོང་གུན་ལ་ད་བྲམ་ཟེ་མ་ནོག་ལ་དྲང་སྲོང་གུན་ལ། དེ་ནས་བདེན་པའི་དེ་ནས་ད་དག་ས་ང་ར་མ་མང་པོ་དང་དེ་ནས་བ་ལང་དེ་ཚང་མ་དེ་ནས་མ་སད་ད་ཧ་ལ་ལེ། འོ་ད་དེ་ཚེ་དེ་ནས་བདེན་པའི་ད་འཕགས་པ་དེ་ནས་དི་དི་ཀས་དེ་ཚང་མ་སྐྱབས་པ་མཛད་དེ་དེ་ཚེ་དེ་ནས་ང་ཏང་མཆོད་སྦྱིན་ནས་དེ་ནས་གེགས་ཅོ་མཁན་པོ་སུ་ནོག་ཟེར་ན་འོ་ད་འི་དགེ་སྦྱོང་པོ་ཨིན་ནོག་ཟེར་ཏེ་དག་ས་ང་ཏང་འཕགས་པ་དི་དི་ཀ་འི་དགེ་སློང་པོ་ཨིན་ནོག་ཟེར་ཏེ་དེ་ནས་བདེན་པའི་ད་ནི་རྡོ་དང་ཐལ་བ་འཕང་ང་ཅིག་ནང་དེ་ནི་ང་ཏང་བེར་ག་དང་རྡུང་བའི་དུས་ལ་འོ་ད་བདེན་པའི་རྡོ་དང་ཐལ་བ་དང་བེར་ག་ཚང་མ་དེ་ནི་ཙན་དན་ནི་དེ་ནི་ང་ཏང་པད་མ་དང་དེ་ནི་མེན་ཏོག་ག་གྱུར་ཏེ། དེ་ནི་ཚང་མ་མ་ནི་ངོ་མཚར་ཏེ་ཧ་ལས་ཏེ་དེ་ནི་དད་པ་ཧ་ལ་ལེ། དད་པས་དེ་ནི་ཕྱག་བྱས་ཏེ། དེ་ནི་ཁོང་ལ་བཟོད་པ་གསོལ་བོལ་ཏེ་ད་བདེན་པའི་དེ་ནི་དེ་ཀ་ནི་ཁོང་ནི་བཤགས་པ་ཞུས་ཀྱག་ག་ཞུ་རུ། དེ་ནི་དེ་ཀ་ནི་དག་ས་ང་ཏང་ར་མ་དང་བ་ལང་སྟོང་མང་པོ་ཞིག་དེ་ནི་འཚེ་མེད་ཞི་བ་ཧ་ལ་དེ་ནི་བདེན་པའི་ད་དེ་མེ་ནང་མཆོད་སྦྱིན་ཅོ་མ་ཅོ་ག་དེ་ནི་བདེན་པའི་ད་དེ་ང་ཏང་རྨོངས་དད་དེ་ནོག་ག་ལེ། དེ་ཚང་མ་ནི་དེ་ནི་ཐར་པིན་གསུང་ང་མཛད་འདུག་ག། དེ་ནི་ཅི་ནང་ང་ཏང་ལས་དང་འབྲས་བུའི་དེ་ནི་ང་ཏང་ བཞེས་ཏེ་ཏེ་ནེ་ཆོས་ད་ལས་འབྲས་སི་ཏེ་ནེ་འཕགས་པ་དག་ས་ང་ཏང་དི་དི་ཀ་དང་འོ་ཏེ་ཏེ་ནེ་ང་ཏང་དྲང་སྲོང་དང་ཏེ་ནེ་འོ་ཏེ་རྒྱལ་པོ་འོ་ང་ཏང་མཆོད་སྦྱིན་ཅོ་ཁན་ཏེ་ཚང་མ་ཏེ་ནེ་བདེན་པའི་དག་ས་འཕགས་པ་དི་དི་ཀའི་ཏེ་ནེ་ལས་འབྲས་སི་ཏེ་ནེ་ཆོས་མང་པོ་ཞིག་སྟན་ན་མཛད་དེ་འོ་ཏེ་བྲམ་ཟེ་ཚང་མ་ལ་ཏེ་ནེ་ང་ཏང་སྐྱབས་འགྲོ་དང་ཏེ་ནེ་བསླབ་པའི་གནས་ད་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་ཁན་ནི་ད་ཏེ་ནེ་དག་ས་ང་ཏང་ད་བསླབ་པ་ཏེ་ནེ་ཅི་ཞུ་ཆོག་ཟེར་ན་ཚུལ་ཁྲིམས་ཀྱི་བསླབ་པ་ཏེ་ནེ་ཏིང་ངེ་འཛིན་གྱི་བསླབ་པ་ཤེས་རབ་ཀྱི་བསླབ་པའི་གནས་ཚང་མ་སྟན་ན་མཛད་དེ་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་ཏེ་ནེ་བསྟན་པ་རྣམ་པར་དག་པ་ཡང་དག་པ་བདེན་པའི་ལྷད་མ་ཞུགས་ས་བདེན་པའི་ད་ཡོད་དེ་མེད་དེ་ཏེ་ནེ་བདེན་པའི་ད་མ་ནེ་བདེན་པའི་ཉོན་མོངས་དང་བྲལ་བའི་ཏེ་ནེ་སངས་རྒྱས་ཀྱི་གསུང་ཚང་མ་ཁོང་ལ་ཧ་གོ་སྟེ་ཏེ་ནེ་ཏེ་ཀ་ནེ་ཏེ་ནེ་ཁྱིམ་བདག་འོ་ཏེ་ཀ་ནེ་ཡང་ཏེ་ནེ་ཁྱིམ་བདག་དག་ས་འོ་ཏེ་དྲང་སྲོང་དང་ཏེ་ནེ་རྒྱལ་པོ་དང་ཏེ་ནེ་རྒྱལ་པོའི་འཁོར་ཚང་མ་ཏེ་ནེ་ནང་པ་སངས་རྒྱས་པའི་བསྟན་པའི་ནང་འཇུག་པིན་མོལ་འདུག་ག། སངས་རྒྱས་ཀྱི་ལམ་མ་བཀོད་ད་མཛད་པིན་མོལ་འདུག་ག། འོ་ད་ཏེ་སྟིང་ནེ་ཡང་ཁྱིམ་བདག་ཏེ་ནེ་ང་ཏང་མདངས་ཅན་ནི་ཀུན་དགའ་ར་བ་ཞིག་ཡིན་གྱི་ན་ད་ཀུན་དགའ་ར་བ་ཞིག་གི་ཀྱག་ཏེ་ཀུན་དགའ་ར་བ་ཞིག་བྲལ་སོང་སྟེ་ཀྱག་ཏེ་ཤུལ་དུ་ཏེ་ནེ་ཡང་གཙུག་ལག་ཁང་ཆེན་པོ་ཞིག་བཞེངས་ང་མཛད་དེ་ཏེ་ནེ་ཏེ་བ་ཏེ་ནེ་ང་ཏང་བདེན་པའི་ད་ང་ཏང་རྫས་ད་ཏེ་ནེ་རིན་པོ་ཆེ་སྣ་ཚོགས་ཀྱི་རྫས་ཀའོ་ང་ཏང་བསོད་ནམས་བདུན་ལ་ཏེ་ནེ་པ་ད་ཏེ་ནེ་བརྩོན་ན་མཛད་དེ་ཏེ་ཀ་ཏེ་ནེ་འཕགས་པ་དི་དི་ཀ་ཞུ་བ་མཛད་དེ་ཏེ་ནེ་རྒྱལ་བའི་བསྟན་པ་ཡུན་རིང་པོ་བསྐྱངས་ཏེ་ཏེ་ནེ་ང་ཏང་ཏེ་སྟིང་ནེ་ཚོང་དཔོན་གྱི་རིགས་ལ་ཏེ་ནེ་ང་ཏང་རབ་ཏུ་བྱུང་བའི་ཏེ་ནེ་འཕགས་པ་ད་ནག་པོ་བ་བསྟན་པ་ད་མཛད་ཀྱག་ཞུ་ནོག། ད་འཕགས་པ་ནག་པོ་ད་འཕགས་པ་ནག་པོ་ཞུ་ཁན་བོ་དག་ས་ང་ཏང་ལེགས་སྦྱར་རི་སྐད་དེ་ན་ཏེ་ནེ་ཀྲིཤྣ་ཞུ་ནོག། ད་ཀྲིཤྣ་འཕགས་པ་ནག་པོ་ཀྲིཤྣ་ཧ་ལ་ལེ། ཁོང་ང་ཏེ་ནེ་བསྟན་པ་སྟ་ད་མཛད་དེ་ཏེ་ནེ་དག་ས་ང་ཏང་མ་ལ་ཝའི་ཡུལ་ཞུས་ཏེ་ད་མ་ལ་ཝའི་ཡུལ་ལ་ཏེ་ནེ་ད་དག་ས་ཅི་ཞུ་ཆོག་ཏེ་ནེ་ཏེ་ནང་ན་མ་ལ་ཝའི་ཡུལ་གྱི་བྱེ་བྲག་འཕགས་ཡུལ་གྱི་ཡུལ་ཞུས་ཏེ་ཏེ་རུ་མྱ་ངན་ལས་འདས་པིན་གསུང་ང་མཛད་འདུག་ག། དག་ས་ང་ཏང་འཕགས་པ་ཅི་ཞུ་ཆོག་ད་དི་དི་ཀ་ཧ་ལ་ལེ། ཁོང་འོ་ཏེ་ད་ང་ཏང་དག་ས་འཕགས་ཡུལ་ཞུ་ཁན་བོ་ཏེ་ནེ་འཕགས་རྒྱལ་ཞུ་ནོག་ཧ་ལེ། འཕགས་རྒྱལ་གྱི་ཡུལ་འཕགས་རྒྱལ་གྱི་ཡུལ་ཞུ་ཁན་བོ་དག་ས་ང་ཏང་དུས་དེང་སང་ཨུ་རྒྱན་ལ་ཞུ་ནོག། ད་ཨུ་རྒྱན་ལ་ཁོང་བདེན་པའི་ཏེ་ནེ་དག་ས་ཨུ་རྒྱན་ལ་ཏེ་ནེ་དགོངས་པ་རྫོགས་པིན་མོལ་འདུག་ག་ལེ། ཏེ་ནེ་དག་ས་མ་ལ་ཝའི་ཡུལ་གྱི་བྱེ་བྲག་ཏེ་ནེ་ང་ཏང་འཕགས་རྒྱལ་གྱི་ཡུལ་ཞུས་ཏེ་ཏེ་ནེ་ཨུ་རྒྱན་ལ་མྱ་ངན་ལས་འདས་པིན་མོལ་འདུག། ཏེ་ནེ་ཏེ་བོ་ཏེ་ནེ་ང་ཏང་དག་ས་སྟོན་པའི་ཏེ་ནེ་གཏད་རབས་ཆེན་པོ་ད་བདུན་ཞུ་ནའང་བརྒྱད་ཞུ་ནའང་དགུ་ཡང་ནེ་ཏེ་ནེ་ལྔ་པ་ཏེ་ནེ་འཕགས་པ་དི་དི་ཀའི་བསྟན་པ་ཀ་ཟུག་ག་བསྐྱངས་ང་མཛད་པིན་ཏེ་ཚུལ་བོ་ཙོགས་པོ་ཏེ་ནེ་ང་ཏང་ཙ་པིག་ཞིག་ཞུས་ཏེ་ད་ཏེའི་སྟིང་ནེ་ཏེ་ནེ་དག་ས་ང་ཏང་འཕགས་པ་དི་དི་ཀ་ཏེ་ནེ་འོ་ཏེ་འཕགས་རྒྱལ་གྱི་ཡུལ་ཨུ་རྒྱན་ལ་དགོངས་པ་རྫོགས་སང་སྔོན་ལ་འོ་ད་ཏེ་ནེ་ང་ཏང་འཕགས་པ་ད་ནག་པོ་བ་བསྟན་པ་མཛད་ད་མཛད་དེ་ཀའོ་ཏེ་ནེ་ང་ཏང་ཀྲིཤྣ་ཞུས་ཏེ་ཏེ་ནེ་ཁོང་ལ་བསྟན་པ་མཛད་ད་མཛད་དེ་ཏེ་ནེ་དག་ས་ང་ཏང་ཐེ་ར་ཝ་དའི་ལུགས་སྲོལ་ཅོ་ན་ད་སྟོན་པའི་གཏད་རབས་ཏེ་ནེ་དྲུག་པ་སྐྱོད་ད་ནོག་ཧ་ལ་ལེ། དྲུག་པའོ། འོ་ཏེ་དག་ས་འཕགས་པ་དི་དི་ཀ་ཏེ་ནེ་ང་ཏང་ཐེག་པ་ཆེན་པོའི་ལུགས་སྲོལ་ཏེ་ནེ་བསྟན་པའི་གཏད་རབས་ལྔ་པ་རྩི་ཡ་མཛད་འདུག། ད་གང་ཡིན་ནའང་ཀྱང་ཅིག་ཡ་མེད་ཀྱག། ཏེ་ནེ་འཕགས་པ་ནག་པོའི་ཏེ་ནེ་འཕགས་པ་ལེགས་མཐོང་ཞུས་ཏེ་ཏེ་ནེ་དྲུག་པ་དག་ས་ང་ཏང་སུ་དར་ཤན་ཞུས་ཏེ་འཕགས་པ་ལེགས་མཐོང་ང་སུ་དར་ཤན་ཞུ་རུག་པ་ཏེ་ནེ་ཁོང་ན་བསྟན་པ་སྟ་ད་མཛད་པིན་མོལ་འདུག། ད་འི་བོ་ཏེ་ནེ་ང་ཏང་སྟོན་པའི་གཏད་རབས་བདུན་ཡང་ནེ་ཏེ་ནེ་གཏད་རབས་དག་ས་ང་ཏང་ལྔ་པའོ། ཏེ་ནེ་ང་ཏང་འཕགས་པ་དི་དི་ཀའི་ཏེ་ནེ་མཛད་རྣམ་ཙོགས་པོ་བསྡུར་བསྡུར་ཞིག་ཞུས་ཏེ་ཧ་ལ། ཏེ་ཡིན་ནའང་འཕགས་པ་དི་དི་ཀའི་རྣམ་ཐར་རྒྱས་པ་ཡོད་དེ་ནོག། གཟིགས་སྙིང་ཡང་གཟིགས་ས་མཛད་ན་འོ་ད་དག་ས་མདང་ངས་ཞུ་བ་ཙོགས་ལ་ཏེ་ནེ་དག་ས་ཇོ་ནང་ཏཱ་ར་ནཱ་ཐའི་ཏེ་ནེ་རྒྱ་གར་ཆོས་འབྱུང་ཧ་ལ་ལེ་འགྲོ་བློའི་མགོན་པོས་མཛད་ཁན་ནི་ཏེ་ནེ་རྒྱ་གར་ཆོས་འབྱུང་ངི་ནང་ང་ཏང་གཟིགས་ཉན་ཅེས་ཡོད་དེ་ནོག། སྐྱོད་པ་སང་ད་དེ་རིང་འི་ཙམ་ཙོགས་ཤིག་ཞུས་ཏེ་ཏེ་ནེ་ཐོ་རེ་ང་ཏང་འཕགས་པ་ནག་པོའི་རྣམ་ཐར་དང་ད་ཏེ་ནེ་ལེགས་མཐོང་གཉིས་ཀའི་མཉམ་པོ་ཞུས་བཏང་ན་ཏེ་ནེ་འདུ་ས་འདུ་ས་ཙོགས་ཤིག་ཞུས་ན་ང་ཏང་རྒྱལ་ལ་སྐྱོད་ཅེས་འདུག་བསམ་སྟེ་ཧ་ལ་ལེ། ཏེ་ནེ་དེ་རིང་འི་ཟ་ཅིག་ག་ཡིན་བོར་ཡིན། ཚང་མ་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས་ཞུ་ཡིན། ཇུ་ལེ།